কলে বলে ধ্বংস করিবে সেই চারজ পাণ্ডব ভাই নিজ হস্তে ছেদিবে সেই কেশবর শির ভাই আরে সাধু শাসন কর খেল আয়োজନରେ আরে সাধু শাসন কর খেল আয়োজନରେ আরে শকুনি মামু বুঝাই আনো চাঁদ তলরে আরে কপটর পশা খেলি নেবি ইন্দ্র ভক্ত তলে ঘটাইবি সে পড়ু নন্দনরে লাখ বিন্ধ পড়ে নেই তো নেইছিল সেই কথা মানব দ্রৌপদীর ভাঙ্গি দেবী মানরে আরে দেখিবি গৌর ছাড় কেন্দ্র মধ্যে ଅଛି তারা তাহলে ঠিক আছে ভাই ভাই ইন্দ্র পশু তৈরি তো ফেরুছি হস্তে না ଆଉ ଅସୁଛନ୍ତି ସେ ଯାଉଛ ପାଣ୍ଡବେ ଧରିଣ ସାହସ ପଶା ଖେଳି ହରେ ନେବ ତାଙ୍କ ଠାରୁ ସକଳ ଐଶ୍ୱର୍ଯ୍ୟ ମୁଁ ତାହେଲେ ଆସୁଛି ଭାଇ ଯାଉ ତୁ ମହାବଳୀ আসরে চারচ পাণ্ডবে মতে কোলখ পুত্র কহে ଦେଇଥିବ ଅପମାନର ମୁଁ ନେବି ତୁମ ଠାରୁ ଚରମ ପ୍ରତିଶୋଧ କାରଣ ମୁଁ ମହାମାନି ମାନ ଗୋବିନ୍ଦ ରାଜା কেতে তুরে অছ মোর পিতৃ ভাতৃ প্রেতাত্মা মানে তুমি মানে আজি অন্তর খোলি মতে কর আশীর্বাদ আউছে পরি ধরি মহি এহি পিতাঙ্কর অস্থি পোষা কাঠি এহাকু গড়াইন এই পালির উপরে এপরি সে পাণ্ডব কৌরবঙ্ক মধ্যে করিবি মু রণর তাণ্ডব তুমি মানে মতে কর আশীর্বাদ মামু আরে বাবা ভণচা মহামানী মান গোবিন্দ দুর্যোধন মামু আস আস ভণচা আস আরে মু তমত্র তোতে এইঠারে করিছি অপেক্ষা হ কিন্তু মামু মতে মতে সন্দেহ লাগুছে মামু আরে কাহিকি কিপরি এই পশা খেଳରେ ପରାସ୍ତ ହୋଇବେ সেই ଚାରଜ ପାଣ୍ଡବେ ଆଉ କିପରି ନେବି ତାଙ୍କ ଠାରୁ ଛଡ଼ାଇ ମୋ ବାରୁଣା ସକଳ ଐଶ୍ୱର୍ଯ୍ୟ ଆଉ କିପରି ନେବି ତାଙ୍କ ଠାରୁ ମୋ ବହୁଦିନ ଅପମାନର ଚରମ ପ୍ରତିଶୋଧ ସେଥିପାଇଁ ଜମା ଚିନ୍ତା କର ନା ଭଣଜା ମାମୁ আরে এই শকুনি মামু প্রতি আর রক্ষ তোর সুদৃঢ় বিশ্বাস মামু হ্যাঁ দেখিবু তু তু তাহলে তাহলে কো মামু কিপরি এই পশা খেଳରେ ମୋର ହୋଇବ ବିଜୟ ভণজারে মামু আরে নিশ্চয় পরা আবিজয়র বা জাতর এউড়িব জগতে তাহলে তাহলে কো মামু কিপরি এই পশা খেଳରେ ମୋର ହୋଇବ ବିଜୟ এ ভণজা মামু বাজি বাজি পারে মামু তো বিজয় বাজা
ପରା ପାଚିବ ପାଚି ପରେ ବିଜୟ ପାଚଣା ଶିରରେ ସାଜିବ ରତନ ମୁକୁଟ ସମ୍ରାଟ ହୋଇବୁ ପରା କାଠି ଗଡ଼ାଇବ ପାଣ୍ଡବ ମାନଙ୍କୁ ମୋହି କରିଦେବୁ ପରା କାଠି ଗଡ଼ାଇବ ପାଣ୍ଡବ ମାନଙ୍କୁ ମୋହି କରିଦେବୁ ପରା ହରାଇ ସକଳ ସମ୍ପଦ ବୈଭବ ପକାଇ ଦେବି ମୁଖରା ବାବା ମାନ ଗୋବିନ୍ଦ ମାମୁଁ ଆରେ ତୁମେ ଦ୍ରୌପଦୀକୁ ଧରି ବସିବ ଆଗରେ ସେ କରିଥିଲା ପ୍ରତାରଣା ସେଇ ଦ୍ରୌପଦୀକୁ ଧରି ବସିବୁ ଆଗରେ କରିଥିଲା ପ୍ରତାରଣା ମାମୁଁ কানা মুর্গা খেলি পঞ্চপতি সতী ভাসে আর তোকে অছড়া পাচিব পাচিব মামুঁ জানে মহিষীর শত্রু পাণ্ডবে মোহর তবে পড়া কিন্তু মামুঁ ও কলে ফলে কৌশলে আনিবি ছড়াই ମୋ ପାରୁଣା ସକଳ ଐଶ୍ୱର୍ଯ୍ୟ ভাল ভাল ଆଉ ତାପରେ ନିର୍ବାସିତ ଦେବି ଏଇ ରାଜ୍ୟରୁ ମୋହର আরে বাবা বাবা ତେବେ ଯାଇ ପୂର୍ଣ୍ଣ ହେବ ମୋର ମନସ୍କାମନା ভাল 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 ଭାଇ ଭାଇ ଦେଶା এই দেখি পারুছ ভাই ଦେଶା আসুଛନ୍ତି ସେ ଜାଣିଛ ପାଣ୍ଡବେ ଧରିଣ ସାହସ ଦେଖ ଭାଇ ଦେଖ দেখে ভাড়াজা কিপরি সে পাণ্ডব পছ আগ আগ পছ আগ পছ পছ আগ হেই আসନ୍ତି আউচ আস ସାତରେ ଘିନାନ୍ତୁ ପ୍ରଣିପାତ ମୋର সাধু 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 বাবা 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 କଲ୍ୟାଣ ଭାବ କଲ୍ୟାଣ ଭାବ আরে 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 ভণজা মানে আরে কিଏ ତୁମ ମାନଙ୍କୁ ଅକଲ୍ୟାଣ କରୁଛି ଆରେ କିଏ ତୁମ ମାନଙ୍କୁ ଅକଲ୍ୟାଣ କରୁଛି ବା ମାମୁଁ ବାବା ମାନ ଗୋବିନ୍ଦରେ ମାମୁଁ ଆରେ ଆଜି କି ସୌଭାଗ୍ୟର ଦିନ ହଁ ମାମୁଁ ଆଜି ବଡ଼ ସୌଭାଗ୍ୟର ଦିନ ହାଇ ଏକ ସ୍ଥାନେ ଏକ ମନେ ମାମୁଁ ପାଣ୍ଡବ କୌରବ ମାମୁଁ କୌରବ ମାମୁଁ ପାଣ୍ଡବ ପୁଣି ବସିବେ ମୋର ଚୌପାଶେ ହଁ ମାମୁଁ ଏହା ମୋର ନଥିଲା ଭରସାରେ ବାବା କାହିଁକି କାହିଁକି ଭରସା ନଥିଲା ମାମୁଁ କାହିଁକି ଭରସା ନଥିଲା ହେଲେ ବାବା ମାନ ଗୋବିନ୍ଦ ମାମୁଁ ଆରେ ମୁଁ ନିଦ୍ରିତ ମାମୁଁ ନା ଜାଗ୍ରତ ମାମୁଁ ମୁଁ ମୃତ ମାମୁଁ ନା ଜୀବିତ ମାମୁଁ ଆଉ ଏହା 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 ସବୁ ସ୍ୱପ୍ନ ମାମୁଁ ନା ବାସ୍ତବତିରେ ମାମୁଁ ଏହା କଣ କଣ ଇଏ କଣ ଇଏ କଣ କଣ ମାମୁଁ ଏ ହେଉଛି ଭାଇ ଭାଇ ମଧ୍ୟରେ ମଧୁର ମିଳନ ଏଠି ସ୍ୱପ୍ନ ସହିତ କିଛି ବାସ୍ତବରେ କିଛି ମୂଲ୍ୟ ନଥାଏ ମାମୁଁ ସାଧୁ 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 ହେଲେ ବାବା ଭଣଜା ଧର୍ମରାଜ ଯୁଧିଷ୍ଠିର ମାମୁଁ ଆରେ ଗୋଟାଏ ଫୁଲ ମାଳରେ ପରା ଅନେକ ଗୁଡାଏ ଫୁଲ ଭରି ରହିଥାଏ ଅବଶ୍ୟ ମାମୁଁ ଆଉ ମାତ୍ର ପରା ତାକୁ ଧାରଣ କରିଥାଏ ଗୋଟାଏ ମାତ୍ର ସୂତା ମାମୁଁ ମାମୁଁ ଏ ବାବା ମାନ ଗୋବିନ୍ଦ ମାମୁଁ ଆରେ ସେଇ ଫୁଲ ପରି କୋମଳ ସରଳ ହୃଦୟ ନେଇ ଆଚ୍ଛା ବସି ପଡ ସର୍ବେ ମୋର ଚୌପାଶେ ମାମୁଁ ପବିତ୍ର ମନରେ ତ ଖେଳ ଆରମ୍ଭ କରିବା କଣ କହୁଛ ଧର୍ମରାଜ ମାନ ଗୋବିନ୍ଦ ମାମୁଁ ଶକୁନି ଠିକ କଥା ହଁ କହୁଛନ୍ତି ଠିକ କଥା କହୁଛନ୍ତି ମାମୁଁ
তুমি ପଞ୍ଚଭ୍ରାତ ବସ ସେଇଠାରେ ବସ ବସ ଆଉ ଆମେ ମାମୁ ଶକୁନିକୁ ଧରି ବସୁଛୁ ଏଠାରେ ଦୁର୍ଯୋଧନ ଭୀମ ଶକୁନି ସହିତ ପଶା ଖେଳର କୌଣସି ସମ୍ପର୍କ ନାହିଁ ମାମୁ ହେଉଛନ୍ତି ଆମ ସମସ୍ତଙ୍କର ମାମୁ ମନା କରୁଛି ତୁମେ ମନା କରୁଛ ଭୀମ আরে মান গোবিন্দ ভাই ভীমসেন আমার ঠিক কথা কହୁଛି রে মান গোবিন্দ উভয় পাণ্ডব কৌরব কৌরব ଆଉ ପାଣ୍ଡବ ଦଳର ମାମୁ ହେଉଛନ୍ତି ଶକୁନି ଆଚ୍ଛା ତେଣୁ ଏ ପଶା ଖେଳରେ ମାମୁ ଶକୁନିକୁ ପକ୍ଷପାତ କରିବାଟା ନୁହେଁ ଉଚିତ ରେ ମାନ ଗୋବିନ୍ଦ ସାଧୁ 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 ବାବା ମାନ ଗୋବିନ୍ଦ ମାମୁ ଭଣଜା ଧର୍ମରାଜ ଠିକ କହିଛି ହଁ ଠିକ କହିଛନ୍ତି ହେଲେ ମୁଁ କଣ କହୁଛି ଜାଣୁ ପୁଣି ତମେ କଣ କହୁଛ ଆରେ ତୁମେ ଦୁଇ ଜଣ ଯାକ ଆମେ ହଁ ତୁମେ ଆମେ କଣ କରିବୁ ପାଲିର ଉଭୟ ପାର୍ଶ୍ୱରେ ବସିବ ଆଚ୍ଛା ଏଇ ଦାନ ଡାକିବ ହଁ ଆଉ ସାର ଚାଲିବ ହେଲେ ମାମୁ ଓ ତମେ କଣ କରିବ ମୁଁ ହଁ ତମେ ଆରେ ମୁଁ ତୁମ ଦୁଇ ପକ୍ଷର ସମତା ରକ୍ଷା କରିବି ଆଚ୍ଛା ଖାଲି ତ ପାଲିରେ କାଠି ଗଡ଼େଇବି ଆଉ ଗଡ଼େଇବି ଆଉ କଣ କହୁଛ କଣ କହୁଛ ହେ ଧର୍ମରାଜ ମାନ ଗୋବିନ୍ଦ ମାମୁ ଶକୁନି ଠିକ କଥା କହୁଛନ୍ତି ଆମ ଦୁଇ ପକ୍ଷର କାଠି ଗୋଡାଇବେ ମାମୁ ଆଚ୍ଛା ଆଉ ଆମେ କେବଳ ସାର ଚଳାଇବା ଆଉ ଦାନ ଡାକିବା ଆରେ ବା ଆକୁ ହିଁ କହନ୍ତି ଭାଇ ଭାଇର ପ୍ରକୃତ ମିଳନ ମାମୁ ଦେଖୁନ ଦେଖୁନ ନାହିଁ କାମନାରେ ହିଂସା ମାମୁ ନାହିଁ କାମନାରେ ଲେସ ମାମୁ ଏଣେ ଏଣେ ଦେଖ ଆଉ ନାହିଁ କାମନାରେ ଦୁଃଖ ମାମୁ ଆଉ ନାହିଁ କାହାର ମଧ୍ୟ କ୍ଲେଶରେ ବାବା ମାମୁ ଓ ଓ ଏ ପରା ଭାଇ ଭାଇର ଅପୂର୍ବ ମିଳନ ଭଲ ଭଲ ଦେଖ ମାମୁ ଦେଖ ସମସ୍ତଙ୍କୁ ଦେଖ ସମସ୍ତଙ୍କ ମନରେ ଅଛି ଖୁସିର ଲହରୀ ଭଲ ଭଲ ଅତି ଉତ୍ତମ ଅତି ଉତ୍ତମ ତାହେଲେ ବାବା ଭଣଜା ଧର୍ମରାଜ ମାମୁ ଏ ବାବା ମାନ ଗୋବିନ୍ଦ ମାମୁ ଆରେ ମୁଁ କଣ ଥର ପାଲି ପକେଇ ଖେଳ ଆରମ୍ଭ କରିବି ହଁ ମାମୁ ଏଥର ଆପଣ ପାଲି ପକାଇ ଖେଳ ଆରମ୍ଭ କରନ୍ତୁ ମାମୁ ହଁ ମାମୁ ଆଉ ତୁଚ୍ଛା କାଠି ଗୋଡାଉନି ମାମୁ ଆଉ ଆଉ ପଣ ନ ରଖିଲେ ଏ ପଶା ଖେଳ ନହିବ ସମ୍ଭବ ପଣ? ହଁ ପଣ ଶୁଣ ଧର୍ମରାଜ ପଣ ମହର ଚିନ୍ତନ କର ଶୁଣ ଧର୍ମରାଜ ପଣ ମହର ଚିନ୍ତନ କର আরে পশা খেলে বসি মই যদি হারি যাবি রহে এই পশা খেলে বসি মই যদি হারি যাবি রহে কবিরাজ তত ছত্র মহর চিন্তন কর আরে ছাড়িছিবি রাজধর এতে বলো থেমে বলো আরে ছাড়িছিবি রাজধর এতে বলো থেমে বলো আসে আত্মচিন্তা আহি জয়র চিন্তা ন কর ସାଧୁ ସାଧୁ মামু ଏ ବାବା ମାନ ଗୋବିନ୍ଦ ଦୁର୍ଯୋଧନ ମାମୁ। ଆରେ ତୁ ତ ରଖିଲୁ ଏଇ ଜ୍ୟେଷ୍ଠ ଭ୍ରାତାଙ୍କ ସମ୍ମାନ ହଁ ମାମୁ ଆରେ ବାବାରେ ମାମୁ ଆରେ ବର୍ତ୍ତମାନ ଦେଖିଥିବା ଲୋକଟା ଆଗରେ ଥିବାଟା ଠିକ ନୁହେଁ ନାଇଁ ମାମୁ ଠିକ ନୁହେଁ ତେଣୁ ତୁ ଆମର ଆଉ ଥରେ ଭଲରେ କହିଲୁ ମାମୁ ପ୍ରଥମରେ ତୋର କାନ କଣ ଡାକିବୁ ଆପଣ କଣ ରଖିବୁ ମାମୁ ଟିକେ କହିଲୁ ମୋର ପଣ ରହିଲା ସେଇ ହସ୍ତିନାର ରାଜ ସିଂହାସନ ଆଉ ମୋର ପ୍ରଥମ ଦାନ ପକା ମାମୁ କଚେପ ପାର ତୋର ପ୍ରଥମ ଦାନ କଚେପ ପାର ଭଲ ଭଲ ଭଣଜା ଧର୍ମରାଜ ମାମୁ ଏଥର ତମେ କହିଲ ପ୍ରଥମରେ ଦାନ କଣ ଡାକିବ ଆଉ ପଣ କଣ ରଖିବ ଟିକେ କହିଲ କହ ହେ ମାତୁଳ ହଁ
ए पशा खेल रे तुमे होछ एकमात्र मुक साखी ମୁଁ हां मामू ମାମୁଁ କଣ ଭାବୁଛ ମାମୁଁ? ଆରେ ଦୁଇ ପକ୍ଷର ତ ଭଲ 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 କହ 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 तेणु मान गोविंदर मान रक्षा पाई मोर प्रथम अपन रखुची इंद्रप्रस्थ बारुणा कटक सकल संपद ଏକାଥରକେ जदि ए पशा खेल मु हारी जाए मामू ନା ନା ହାରିଯାଏ କଣ ଖେଳ ଆରମ୍ଭ ହେଇନି ହାରିଯାଏ सकल संपद टेकी देई दुर्योधन पासे जीवी मुहि दीर्घ 12 वर्ष वनवास आउ 1 वर्ष अज्ञातर वास जदि केबे कहार मु केबे होइबी गोचर पुणी जीवी दीर्घ 12 वर्ष वनवास ଆଉ ତୋର ପ୍ରଥମ ଦାନ କଣ କହିଲୁ प्रथम दान ହଁ ଦାନ ଦାନ प्रथम दान हाँ मामू मोर प्रथम दान हेउछि पंचुआती ତୋର ପ୍ରଥମ ଦାନ पंचुआती ଭଲ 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 ହଁ ବାବା ମାନ ଗୋବିନ୍ଦରେ ମାମୁଁ ଆରେ ମୁଁ କଣ କହୁଛି ଜାଣୁ ପୁଣି ତମେ କଣ କହୁଛ ମାମୁଁ? ଆ ପ୍ରଥମେ ଏଇ ବଡ ଭାଇ ଧର୍ମରାଜଙ୍କ ଦାନର କାଠି ପାଲି ପରେ ଆଗ ଗଡୁ ମାମୁଁ ତାପରେ ତୋର ଠିକ ଅଛି ମାମୁଁ ଠିକ ଅଛି। ହଁ ପ୍ରଥମେ ଧର୍ମରାଜଙ୍କ କାଠି ଗଡୁ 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 ଆଉ ତାପରେ ମୋ କାଠି ଗଡୁ ଗଡିବ ଗଡିବ ଗଡେଇ ଦିଅ ମାମୁଁ ଗଡେଇ ଦିଅ। ଏଥର ତାହେଲେ ସମସ୍ତେ ନିଜ ନିଜ ଜାଗାରେ ବସି ପଡ ଠିକ ଅଛି ମାମୁଁ ଠିକ ଅଛି। ବସ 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 ରାଜା ଧର୍ମରାଜ मामू ମୁଁ ପାଲି ପକଉଛି हाँ मामू ତମେ ଟିକେ ପାଞ୍ଚ ଭାଇ ଯାକ ଆଉ ଉଚ୍ଚସ୍ୱରରେ ତୁମ ଦାନ ଡାକ ठीक अछि मामू ସମସ୍ତେ ଡାକ। आपण पाली पागंतु भाई मान धरी मोर दान डाकुछि मामू रही जरा भीमसेन रही ଭଣଜା ଧର୍ମରାଜ मामू ଟିକେ ପାଞ୍ଚ ଭାଇ ଯାକ ଆଉ ଉଚ୍ଚସ୍ୱରରେ ଡାକ ठीक अछि मामू ପାଲି ପଡିଗଲା ठीक अछि ହଁ, ଡାକ। भाई रे भीमसेन भाई रे अर्जुन भाई मोर नकुल सहदेव डाक भाई माने हमर प्रथम दान हेउची पंचुआती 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 डाक समस्त उच्च डाक भाई माने অকান্ত মামু আমার প্রথম দান পঞ্চুয়াতি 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 ସମସ୍ତ ବସ ଭଣଜା ଅର୍ଜୁନ ହ ଓ ମାମୁଁ ମାମୁଁ ଏ କଣ ଅଛି ମାମୁଁ ଏ କଣ ହଉଛି? ଏ ଭଣଜା ଭୀମସେନ ଭଣଜା ଦୁଃଶାସନରେ ଆରେ ଇଏ କଣ ଆରେ ଖେଳ ଆରମ୍ଭ ନ ହଉଣୁ ଏମିତି মামু ও সে ভীম কহতু মামু সে ভীম কহতু চুপচাপ বসে দান দেখিব কহতু মামু কহতু এ ভীম দান রাখুছি হ্যাঁ আলের পথরে বসি আবে দান ডাক আবে বসি আবে ডাক রোছা ভণজা অর্জুন দান পঞ্চুয়াতি দান পঞ্চুয়াতি দান পঞ্চুয়াতি ଆରେ ତୁଷା ଏ ତୁଷା ଭାଇ। ଆରେ ଧର୍ମରାଜଙ୍କର ପ୍ରଥମ ଦାନ କଣ ପଡିଛି? ভাই ধর্মরাজଙ୍କର প্রথম দানটা পড়িলা নাহি ଶାସନ ଧର୍ମରାଜଙ୍କର ପ୍ରଥମ ଦାନ পড়িলা নাহি ମାମୁଁ ଭଣଜା ପକା ମାମୁଁ ପଡିବ ପଡିବ ମୋର ପ୍ରଥମ ଦାନ ପକା ଗଛେ ପପାର ପକା ମାମୁଁ ପକା ପକେଇ ଦିଅ। মামু ଏଥର ତମ ପାଇଁ পকান্তু মামু ଟିକେ ଉଚ୍ଚ আমার প্রথম দান গছে ফফার গছে ফফার
କଚେପ ବାର ସମସ୍ତ ବାସ ବାସ ମାମୁ ମାମୁ ପକାନ୍ତୁ ମାମୁ ଆମର ପ୍ରଥମ ଥର ପକାନ୍ତୁ କଚେପ ବାର କଚେପ ବାର କଚେପ ବାର କାନ କଚେପ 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 আরে তুষা এ তুষা আরে আমার প্রথম দান কোন পড়ছে পড়িছি ভাই পড়িছি আরে কোন পড়ছে আমার প্রথম দানটা পড়িছি কচেপ বার অঙ্কর অঙ্কর কপট পশা খেল এই পারিবনি পশা খেল এই কাহাকে বিশ্বাস করছো ভাই হে গোখর ভুজঙ্গটা কেবে কারো বিশ্বাসী নহে ভাই মো মতরে পশা খেলটা এইটি বন্ধ করে দিও ওই চারজ ভীমা আরে বসা খেল হব এই পারিবনি বসা খেল হব এই পারিবনি বসা খেল হব এই পারিবনি ধর্মরাজ এই মূর্খ ভীমসেনকু বোঝান্তু বোঝান্তু এই মূর্খ ভীমসেনকু বোঝান্তু তাকু বোঝান্তু তাকু রহিদারে ভীমসেন ভাই রহিযা ভাই মোর ভাগ্যକୁ ଭୋଗ କରିବା ହେଉଛି ବିଧିଙ୍କ ନିର୍ଦ୍ଦେଶର ଭୀମସେନ ଆଉ ଯୁଦ୍ଧକୁ ଡରିବା ବୀର ଭୀରୁ ସଙ୍ଗେ ହିଁ ସମାନ ତୁମେ ଠିକ କହିଛ ଭଣଜା ଧର୍ମରାଜ ଯୁଦ୍ଧକୁ ଡରିବା ବୀର ଭୀରୁ ସଙ୍ଗେ ହିଁ ସମାନ ତାହେଲେ ଭଣଜା ଧର୍ମରାଜରେ ମାମୁ ଏଥର ତମେ କହିଲ ଦ୍ୱିତୀୟରେ ଦାନ କଣ ଡାକିବ ଆଉ ପଣ କଣ ରଖିବ